नमस्कार जय जगन्नाथ आपण समस्त मो चैनल लर्न विथ रश्मिता को स्वागत। आज आम ओडिशा आदर्श विद्यालय षष्ठ श्रेणी प्रवेश परीक्षा निमंते सामाजिक प्रश्नर 50 प्रश्न देखा। तो डेरी नक चलतु आरंभ करवा। प्रथम प्रश्न, लोकसभा कार्यकाल केते वर्ष? यार सठिक उत्तर होचे ऑप्शन ए 5 वर्ष। द्वितीय प्रश्न, राज्यसभा कार्यकाल केते वर्ष? यार सठिक उत्तर होची ऑप्शन नंबर सी 6 वर्ष। 53 नंबर, केउंटी एक स्थायी सभा? यार उत्तर होची ऑप्शन सी राज्यसभा। परवर्ती प्रश्न, आम देशर शासन केतोटी स्तर रे परिचालित होता है? यार सठिक उत्तर होची ऑप्शन नंबर ए 3। परवर्ती प्रश्न, उच्च न्यायालय विचारपति मानकु किए नियुक्ति दियंती? यार सठिक उत्तर होची ऑप्शन नंबर डी राष्ट्रपति। जिबा परवर्ती प्रश्न को, राज्यर प्रकृत शासन कार्य किए चलांती? यार सठिक उत्तर होची ऑप्शन नंबर बी मुख्यमंत्री। परवर्ती प्रश्न, राज्यसभा को केते जन सभ्य राष्ट्रपति द्वारा मनोनीत होइथांती? यार सठिक उत्तर होची ऑप्शन नंबर बी 10 जन। परवर्ती प्रश्न, आम देश आईन अनुसार शासन चली कि नहीं ता स्थिर करने कहार कार्य? यार सठिक ऑप्शन डी होची ऑप्शन नंबर डी विचार विभागर। परवर्ती प्रश्न, जड़े व्यक्ति तांकर मौलिक अधिकार वंचित हेले से कहा पाखरे अभियोग करिपरिबे? यार सठिक उत्तर ऑप्शन नंबर सी उच्चतम न्यायालय। परवर्ती प्रश्न, ओडिशा को केतोटी जिल्ला रे विभक्त कराइछि? यार सठिक उत्तर ऑप्शन नंबर सी 30 जिला। परवर्ती प्रश्न, प्रति जिलार मुख्य को कौन कहुए? यार सठिक उत्तर होची ऑप्शन नंबर ए जिलापाल। 63 नंबर प्रश्न, प्रत्येक जिला को केउथिरे विभक्त कराइछि? यार सठिक उत्तर होची ऑप्शन नंबर बी सब डिवीजन। परवर्ती प्रश्न, प्रति सब डिवीजन को केउथिरे विभक्त कराइछि? यार सठिक उत्तर होची ऑप्शन नंबर सी ब्लॉक रे विभक्त करा जाइछि। जिबा में परवर्ती प्रश्न को, राज्यसभा केउठी अवस्थित? यार सठिक उत्तर होची ऑप्शन नंबर ए दिल्ली। परवर्ती प्रश्न, आम देश रे केतोटी केंद्र शासित अंचल अछि? यार सठिक उत्तर होची ऑप्शन नंबर डी 8टी। परवर्ती प्रश्न, मंत्रिमंडल साधारणतः केते वर्ष पई कार्य करे? यार सठिक उत्तर ऑप्शन होची बी 5 वर्ष। जिबा परवर्ती प्रश्न को, आम संविधान रे गणतंत्र सुरक्षा और व्यक्तिर स्वाधीनता रक्षा पई केतोटी मौलिक अधिकार भारतीय नागरिक मानकु दिया जाइछि? यार सठिक ऑप्शन होची ए 6टी मौलिक अधिकार दियाइछि। परवर्ती प्रश्न, आम संविधान रे केते वर्ष पर्यंत पिला मानकु मागणारे शिक्षादान व्यवस्था कराइछि? यार सठिक ऑप्शन होची सी 14 वर्ष पर्यंत। परवर्ती प्रश्न, भारत रे केउ शासन प्रचलित? सठिक ऑप्शन बी गणतंत्र शासन। परवर्ती प्रश्न, राज्य मंत्रिमंडल सदस्य मानकु किए नियुक्ति दियंती? यार सठिक ऑप्शन होची डी राज्यपाल। परवर्ती प्रश्न, लोक माने केउठी जाय भोट दियंती? यार सठिक ऑप्शन होची सी भोट केंद्र को जाई भोट दियंती। जिबा में परवर्ती प्रश्न को, आम देश रे केउ प्रकार भोट प्रथा प्रचलित? यार सठिक ऑप्शन होची ऑप्शन बी साबालक भोट प्रथा। परवर्ती प्रश्न, देश शासन नीति नियम गुड़िक केउथिरे लेखा जाइता है? यार सठिक ऑप्शन होची डी संविधान रे देशर नीति नियम लेखा जाइथाए। जदि आपण मानक ए भिडियोटी भल लगी थाए ताले ए भिडियोटी को लाइक शेयर और सब्सक्राइब करिया को जमा भी भूलिबे नहीं। चलंतु आमे बे परवर्ती प्रश्न देखिबा। परवर्ती प्रश्नटी होची, राज्यपाल को किए नियुक्त करंती?
ଏହାର ସଠିକ ଉତ୍ତର ହେଉଛି ଅପସନ୍ ନମ୍ବର ଡି ରାଷ୍ଟ୍ରପତି। ପରବର୍ତ୍ତୀ ପ୍ରଶ୍ନ, ଭୋଟ ଦେବା ପାଇଁ ନିମ୍ନତମ ବୟସ କେତେ? ଏହାର ସଠିକ ଅପସନ୍ ସି 18 ବର୍ଷ। ପରବର୍ତ୍ତୀ ପ୍ରଶ୍ନ, ଓଡ଼ିଶା ବିଧାନସଭାର ସଭ୍ୟ ସଂଖ୍ୟା କେତେ? ଏହାର ସଠିକ ଅପସନ୍ ହେଉଛି ଏ 147। ପରବର୍ତ୍ତୀ ପ୍ରଶ୍ନ, ନିମ୍ନୋକ୍ତ ମଧ୍ୟରୁ କିଏ ଲୋକମାନଙ୍କ ଦ୍ୱାରା ନିର୍ବାଚିତ ହୋଇନଥାନ୍ତି? ଉତ୍ତର, ରାଜ୍ୟସଭାର ସଦସ୍ୟମାନେ। ପରବର୍ତ୍ତୀ ପ୍ରଶ୍ନ, ଲୋକସଭାର ସଭ୍ୟ ସଂଖ୍ୟା କେତେ? ଏହାର ସଠିକ ଅପସନ୍ ହେଉଛି ବି 545। ପରବର୍ତ୍ତୀ ପ୍ରଶ୍ନ, ନିମ୍ନୋକ୍ତ ମଧ୍ୟରୁ କିଏ ରାଷ୍ଟ୍ରପତି ନିର୍ବାଚନରେ ଭାଗ ନିଅନ୍ତି ନାହିଁ? ଏହାର ସଠିକ ଅପସନ୍ ହେଉଛି ବି ବିଧାନ ପରିଷଦର ସଦସ୍ୟ। ପରବର୍ତ୍ତୀ ପ୍ରଶ୍ନ, ରାଷ୍ଟ୍ରପତି ନିମ୍ନୋକ୍ତ କେଉଁ ଶ୍ରେଣୀ ମଧ୍ୟରୁ 2 ଜଣ ବ୍ୟକ୍ତିକୁ ଲୋକସଭାକୁ ମନୋନୀତ କରିଥାନ୍ତି? ଏହାର ସଠିକ ଅପସନ୍ ହେଉଛି ସି ଆଙ୍ଗ୍ଲୋ ଇଣ୍ଡିଆନ ସମ୍ପ୍ରଦାୟରୁ। ପରବର୍ତ୍ତୀ ପ୍ରଶ୍ନ, କିଏ ରାଜ୍ୟସଭାରେ ସଭାପତିତ୍ୱ କରନ୍ତି? ଏହାର ସଠିକ ଅପସନ୍ ହେଉଛି ବି ଉପରାଷ୍ଟ୍ରପତି। ପରବର୍ତ୍ତୀ ପ୍ରଶ୍ନ, ଭାରତରେ ଲୋକସଭାର ଗୃହୀତ ଚିଠାକୁ କିଏ ସ୍ୱୀକୃତି ଦେଲେ ତାହା ଆଇନରେ ପରିଣତ ହୋଇଥାଏ? ଏହାର ସଠିକ ଉତ୍ତର ହେଉଛି ଅପସନ୍ ଏ ରାଷ୍ଟ୍ରପତି। ପରବର୍ତ୍ତୀ ପ୍ରଶ୍ନ, ଓଡ଼ିଶାର ବିଧାନସଭା କେଉଁଠାରେ ଅବସ୍ଥିତ? ଏହାର ସଠିକ ଅପସନ୍ ହେଉଛି ସି ଭୁବନେଶ୍ୱର। ପରବର୍ତ୍ତୀ ପ୍ରଶ୍ନ, ରାଜ୍ୟ ବିଧାନସଭା ଅଧିବେଶନ କାହା ନିର୍ଦ୍ଦେଶରେ ପରିଚାଳିତ ହୁଏ? ଏହାର ସଠିକ ଉତ୍ତର ହେଉଛି ଅପସନ୍ ନମ୍ବର ବି ବାଚସ୍ପତି। ପରବର୍ତ୍ତୀ ପ୍ରଶ୍ନ, ଲୋକସଭା କେଉଁଠାରେ ଅବସ୍ଥିତ? ଏହାର ସଠିକ ଅପସନ୍ ହେଉଛି ଅପସନ୍ ନମ୍ବର ସି ଦିଲ୍ଲୀ। ଯିବା ପରବର୍ତ୍ତୀ ପ୍ରଶ୍ନକୁ, ରାଷ୍ଟ୍ରପତିଙ୍କ ଅନୁପସ୍ଥିତିରେ କିଏ ତାଙ୍କର କାମ ତୁଲାନ୍ତି? ଏହାର ସଠିକ ଉତ୍ତର ହେଉଛି ଅପସନ୍ ନମ୍ବର ବି ଉପରାଷ୍ଟ୍ରପତି। ଓଡ଼ିଶାର ଉଚ୍ଚ ନ୍ୟାୟାଳୟ କେଉଁଠାରେ ଅବସ୍ଥିତ? ଏହାର ସଠିକ ଉତ୍ତର ହେଉଛି ଅପସନ୍ ନମ୍ବର ବି କଟକ। ପରବର୍ତ୍ତୀ ପ୍ରଶ୍ନ, ଆମ ରାଜ୍ୟର ସର୍ବୋଚ୍ଚ ଶାସନକର୍ତ୍ତା କିଏ? ଏହାର ସଠିକ ଉତ୍ତର ହେଉଛି ଅପସନ୍ ନମ୍ବର ବି ରାଜ୍ୟପାଳ। ଯିବା ପରବର୍ତ୍ତୀ ପ୍ରଶ୍ନକୁ, ରାଜ୍ୟ ସରକାରଙ୍କର ଶାସନ ମୁଖ୍ୟତଃ କେତୋଟି ସଂସ୍ଥା ଦ୍ୱାରା ପରିଚାଳିତ ହୁଏ? ଏହାର ସଠିକ ଉତ୍ତର ହେଉଛି ଅପସନ୍ ନମ୍ବର ଏ 3। ପରବର୍ତ୍ତୀ ପ୍ରଶ୍ନ, ଆମ କେନ୍ଦ୍ର ଶାସନ ବ୍ୟବସ୍ଥାରେ ଆଇନ ତର୍ଜମା କରିବା ଦାୟିତ୍ୱ କାହାର ଅଟେ? ଏହାର ସଠିକ ଉତ୍ତର ହେଉଛି ଅପସନ୍ ନମ୍ବର ବି ସର୍ବୋଚ୍ଚ ନ୍ୟାୟାଳୟର। ଯିବା ଆମେ ପରବର୍ତ୍ତୀ ପ୍ରଶ୍ନକୁ, କେନ୍ଦ୍ର ଆଇନକୁ କାର୍ଯ୍ୟକାରୀ କରିବା ଦାୟିତ୍ୱ କାହାର ଅଟେ? ସଂସଦ ବା ପାର୍ଲିଆମେଣ୍ଟର 3ଟି ଅଙ୍ଗ ଥାଏ, ସେଗୁଡ଼ିକ କ'ଣ କ'ଣ? ଆମେ ସମସ୍ତେ ଜାଣିଛେ, ଲୋକସଭା, ରାଜ୍ୟସଭା ଆଉ ହେଉଛନ୍ତି ରାଷ୍ଟ୍ରପତି। ତ ଅପସନ୍ ନମ୍ବର ବି ହେଉଛି ଏହାର ସଠିକ ଉତ୍ତର। ପରବର୍ତ୍ତୀ ପ୍ରଶ୍ନ, ରାଜ୍ୟର ବିଧାନସଭା ପରି କେନ୍ଦ୍ରରେ କ'ଣ ଥାଏ? ଏହାର ସଠିକ ଉତ୍ତର ହେଉଛି ସଂସଦ। ତ ଅପସନ୍ ନମ୍ବର ସି ହେଉଛି ଏହାର ରାଇଟ୍ ଆନ୍ସର। ଯିବା ପରବର୍ତ୍ତୀ ପ୍ରଶ୍ନକୁ, ନିମ୍ନ କେଉଁ ସଂସ୍ଥାଟି କେନ୍ଦ୍ର ସରକାରଙ୍କର ନୁହେଁ? ଏହାର ସଠିକ ଉତ୍ତର ହେଉଛି ରାଜ୍ୟର ଶାସନ ବୁଝିବା। ପରବର୍ତ୍ତୀ ପ୍ରଶ୍ନ, କେଉଁମାନଙ୍କର ଶାସନ କେନ୍ଦ୍ର ସରକାରଙ୍କର? ଏହାର ସଠିକ ଉତ୍ତର ହେଉଛି ଅପସନ୍ ନମ୍ବର ସି ସମସ୍ତ ରାଜ୍ୟ ଏବଂ କେନ୍ଦ୍ରଶାସିତ ଅଞ୍ଚଳମାନଙ୍କର। ପରବର୍ତ୍ତୀ ପ୍ରଶ୍ନକୁ ଯିବା, ଆମ ଦେଶର ରାଜଧାନୀର ନାମ କ'ଣ? ଏହାର ସଠିକ ଅପସନ୍ ହେଉଛି ସି ଦିଲ୍ଲୀ। ପରବର୍ତ୍ତୀ ପ୍ରଶ୍ନ, ଆମ ଦେଶରେ କେନ୍ଦ୍ରଶାସିତ ଅଞ୍ଚଳ କେତୋଟି ଅଛି? ଏହାର ସଠିକ ଉତ୍ତର ହେଉଛି ଅପସନ୍ ନମ୍ବର ବି 8ଟି। ପରବର୍ତ୍ତୀ ପ୍ରଶ୍ନ, ଆମ ଦେଶର ରାଜ୍ୟପାଳ ଶାସିତ ରାଜ୍ୟ କେତୋଟି ଅଛନ୍ତି? ଏହାର ସଠିକ ଉତ୍ତର ହେଉଛି ଅପସନ୍ ନମ୍ବର ଏ 28ଟି। ଯିବା ଆମେ ପରବର୍ତ୍ତୀ ପ୍ରଶ୍ନ, ଯେଉଁଟାକି ଶେଷ ପ୍ରଶ୍ନ ଅଟେ। ରାଜ୍ୟ ବିଧାନସଭାର ବାଚସ୍ପତି କିପରି ନିର୍ବାଚିତ ହୁଅନ୍ତି? ଏହାର ସଠିକ ଉତ୍ତର ହେଉଛି ଅପସନ୍ ନମ୍ବର ସି ବିଧାନସଭା ଦ୍ୱାରା। ଭିଡ଼ିଓଟି ଭଲ ଲାଗିଲେ ଲାଇକ୍ ସେୟାର ସବସ୍କ୍ରାଇବ୍ କରିବେ। ରହୁଛି, ଜୟ ଜଗନ୍ନାଥ।